नमस्कार दर्शक बंधु। आज 9 जुलाई गुरुवार। आज आम देखा देश विदेश और ओडिशार गुरुत्वपूर्ण खबर। भिडियोटी भल लगे भिडियो गोटे लाइक करूँ और चैनल को सब्सक्राइब करूँ यहपर डेली न्यूज अपडेट पाइबापी। चलतु भिडियोटी आरंभ करवा। प्रथम खबर रही राज्य में गत किछि दिन धरी होइतिबा प्रबल वर्षा पर आज परिस्थिति किछिटा सुधार देखा जाइछि। अधिकांश जिले में हालुका मध्यम वर्षार संभावना रही। तेबे सुंदरगढ़, अनुगुल, केन्दुझर और मयूरभंज जिले में वज्रपात सह 30 ରୁ 40 किलोमीटर बेगर झड़ा पवन बहीपे। एथिपाई येलो अलर्ट जारी करा जाइछि। भुवनेश्वर समेत उपकूल अंचल में आकाश साधारणतः मेघुआ रहिबो एवं केतेक स्थान में वर्षा किंबा वज्रपात हो पारे। सर्वाधिक तापमात्रा प्राय 34 डिग्री सेल्सियस रहिबार पूर्वानुमान रही। अन्यपटे बन्या प्रभावित अंचल में परिस्थिति धीरे धीरे सुधारुछि। नदीगुड़िकर जलस्तर उपर प्रशासन कड़ा नजर रखिछि एवं लोकमानंकु वज्रपात समय खोला स्थान को न जावाकू परामर्श दिया जाइछि। परवर्ती खबर रही लगातार वर्षा जो हीराकुद जलभंडार जलस्तर वृद्धि पाई। दृष्टि रखी आज सकाल प्राय 11टार चलित वर्षर प्रथम बन्या जल छाड़ा निष्पत्ति नि। प्रथम पर्यायर 4टी स्विच गेट खोल। परिस्थिति को देखि परवर्ती समय गेट संख्या बढ़ा जापे एवं प्राय 1 लाख क्यूसेक पानी छाड़ार योजना रही। प्रशासन पक्षर महानदी कूलवर्ती अंचल में लोक सतर्क रहा परामर्श दि जाइछि। नदी कूल को न जावा, माछ धरा और गाधोइबारु विरत रहिबा को अनुरोध करा जाइछि। तेबे जलसंपद विभाग स्पष्ट करिछि जे वर्तमान समय नियंत्रित भाव पानी छड़ा जिबारु तलिया अंचल तुरंत कौनसी बड़ बन्या विपदर आशंका नहीं। परवर्ती खबर रही तमिलनाडु गैस दुर्घटना पर ओडिशा सरकार दादन दलाल विरोध में कड़ा पदक्षेप नेबा घोषणा करिसेंति। श्रम मंत्री कहिसेंति जो दलाल माने नाबालक किंबा श्रमिकों को मिथ्या प्रतिश्रुति दे निबंधन बिना राज्य बाहर को काम पठाउचंती सेमानक विरोध में कठोर आईनगत कार्यानुष्ठान हेबो। यह सहित श्रम विभाग राज्य विभिन्न अंचल में सक्रिय थिबा अवैध दादन दलाल को चिन्हट करने काम आरंभ करिसेंति। सरकार समस्त सरपंच और पंचायत निर्वाही अधिकारी को निर्देश देइचंती जे रोजगार पाई राज्य बाहर को जाउथबा प्रत्येक श्रमिकों संपूर्ण तथ्य संरक्षण करा जिवो। यह द्वारा श्रमिक माने केउठी काम करिसेंति, केउं परिस्थिति रहउचंती एवं सेमानक सुरक्षा सुनिश्चित हेउची कि नहीं ताहा उपरे सरकार नजर रखिबे। परवर्ती खबर रही ओडिशा उच्च शिक्षा विभाग 2026-27 शिक्षावर्ष पर युक्त 3 नामलेखार प्रथम पर्यायर संशोधित कार्यसूची प्रकाश पाई। राज्य सरकार केजी रु पीजी पर्यंत मागणा शिक्षा घोषणा पर यह पदक्षेप नि जाइछि। प्रथम पर्यायर आवेदन करथिबा योग्य छात्र छात्री माने जुलाई 12 तारिख पर्यंत निज कॉलेज पसंद को परिवर्तन किंबा पुनः चयन करिपारिबे। एथिपाई छात्र छात्री माने साम्स पोर्टाल रे लॉगिन करी ओटीपी वेरिफिकेशन माध्यम रे चॉइस फिलिंग प्रक्रिया संपूर्ण करिपारिबे। सेहीपरि द्वितीय पर्यायर मेरिट तालिका जुलाई 20 तारिख में प्रकाश पाइब बोली उच्च शिक्षा विभाग सूचना देइछि। परवर्ती खबर रही प्रधानमंत्री नरेंद्र मोदी इंडोनेशिया गस्त समय राष्ट्रपति प्रभावो सुबियांटों सह ऐतिहासिक प्रमानन मंदिर परिदर्शन करिसेंति। नवम शताब्दीर एही विशाल हिंदू मंदिर रे यूनेस्को विश्व ऐतिह्य स्थल भाव स्वीकृत। यह ब्रह्मा विष्णु महेश्वर को समर्पित एवं यार भव्य स्थापत्य शैली सारा विश्व में प्रसिद्ध। भारत और इंडोनेशिया मध्य शताब्दी पुराना सांस्कृतिक संपर्क प्रतीक भाव यह गस्त को देखा जाउछि। मुस्लिम आधिक्य देश होइतिले मध्य इंडोनेशिया सरकार एवं हिंदू ऐतिह्य को सुरक्षित रखिजंती। एठारे आयोजित रामायण नृत्य नाट्य विश्वर पर्यटकों को आकर्षित करिथाए। परवर्ती खबर रही सुभद्रा योजना रे पंचम पर्यायर 5000 सहायता राशि रक्षाबंधन अवसर में अगस्ट 28 तारिख आखपाखे जारी हेबा बोली सूचना मिलुछि। तेबे सरकार पक्षर अंतिम घोषणा को अपेक्षा करा जाइछि। टंका पाइबा हिताधिकारी माने प्रथमे आधार नंबर व्यवहार करी निजर आवेदन स्थिति जांच करंतु। जदि आपनक स्टाटस रे ई-केवाईसी पेंडिंग देखा जाउछि तेबे शीघ्र निकटस्थ जनसेवा केंद्र को जाई ई-केवाईसी संपूर्ण करंतु। सेहीपरि एनएफएससी किंबा राशन कार्ड संबंधी कोनोसी त्रुटि थिले ब्लॉक कार्यालय किंबा जनसेवा केंद्र रे जोगाजोग करी संशोधन करांतु। परवर्ती खबर रही मयूरभंज जिलार बुढ़ाबलंग नदी में बुड़ी निखोज होइतिबा बालेश्वर 22 वर्षीय युवक आकाश कुमार जेना मृतदेह उद्धार करा जाइछि। सूचना अनुसार आकाश सांगमानक सह नदी में पानी भीतर को जाई सेल्फी उठाउतिबा बेले भासी जाइतिले। घटना पर प्राय 20 घंटा धरी चलिथिबा संधान अभियान पर घटनास्थल प्राय 1 किलोमीटर दूर में बाली तलु तांका मृतदेह उद्धार करा जाइथिला। पुलिस यही घटना मामला रुजु कर मृतदेह को व्यवच्छेद पर बारिपदा मेडिकल को पठाइछि। यही घटना पुणी थे सतर्क करिछि जे विपदपूर्ण स्थान में सेल्फी किंबा सोशल मीडिया पर वीडियो करने जीवन प्रति बड़ विपद सृष्टि करिपारे।
ପରବର୍ତ୍ତୀ ଖବର ରହିଛି ଓଡ଼ିଶାର ପାରମ୍ପରିକ ହସ୍ତତନ୍ତ ଶିଳ୍ପକୁ ନୂଆ ପରିଚୟ ଦେବା ପାଇଁ IIM ସମ୍ବଲପୁର ଏକ ଅଭିନବ ପଦକ୍ଷେପ ନେଇଛି। ମାଷ୍ଟର ବୁଣାକାରମାନଙ୍କୁ ଆଧୁନିକ ବ୍ୟବସାୟ ଜ୍ଞାନ ଦେଇ ସେମାନଙ୍କୁ ଜାତୀୟ ଓ ଅନ୍ତର୍ଜାତୀୟ ବଜାର ସହ ଯୋଡ଼ାଯାଉଛି। ଗତ 3 ବର୍ଷ ଧରି ସମ୍ପୂର୍ଣ୍ଣ ମାଗଣା ପ୍ରଶିକ୍ଷଣ ମାଧ୍ୟମରେ ମାର୍କେଟିଂ, ବ୍ରାଣ୍ଡିଂ, GST, ଆର୍ଥିକ ପରିଚାଳନା ଓ ବ୍ୟବସାୟ ଯୋଜନା ଭଳି ବିଷୟ ଶିକ୍ଷା ଦିଆଯାଉଛି। ଏହା ସବୁ ବୁଣାକାରମାନଙ୍କୁ ଫ୍ଲିପକାର୍ଟ, ONDC ଓ ସୋସିଆଲ ମିଡ଼ିଆ ମାଧ୍ୟମରେ ନିଜ ଉତ୍ପାଦ ବିକ୍ରି କରିବାର କୌଶଳ ମଧ୍ୟ ଶିଖାଯାଉଛି। ଆଧୁନିକ ଡିଜାଇନ ଓ ପ୍ରଫେସନାଲ ବିଲିଂ ଓ ନୂଆ ବ୍ୟବସାୟ ପଦ୍ଧତି ଅପଣାଇବା ଫଳରେ ବୁଣାକାରମାନଙ୍କର ଆୟ ବଢ଼ିବା ସହ ସେମାନଙ୍କ ଜୀବନ ଜୀବିକାରେ ମଧ୍ୟ ସୁଧାର ଆସିଛି। 2023ରୁ 2025 ମଧ୍ୟରେ 25 ଜଣ ମାଷ୍ଟର ବୁଣାକାର ଏହି ପ୍ରଶିକ୍ଷଣର ସୁବିଧା ପାଇଛନ୍ତି। ଏହି ପଦକ୍ଷେପ ଓଡ଼ିଶାର ସମୃଦ୍ଧ ହସ୍ତତନ୍ତ ପରମ୍ପରାକୁ ସୁରକ୍ଷିତ ରଖିବା ସହ ବିଶ୍ୱ ବଜାରରେ ପ୍ରତିଯୋଗୀ କରିବାରେ ସହାୟକ ହେଉଛି। ପରବର୍ତ୍ତୀ ଖବର ରହିଛି ଆମେରିକା ଓ ଇରାନ ମଧ୍ୟରେ ପୁଣି ଥରେ ଉତ୍ତେଜନା ବଢ଼ିଛି। ଖବର ଅନୁସାରେ ଆମେରିକା ଇରାନର 80ରୁ ଅଧିକ ସାମରିକ ସ୍ଥାନ ଉପରେ ବଡ଼ ଧରଣର ସାମରିକ ଆକ୍ରମଣ ହୋଇଛି। ଏହି କାର୍ଯ୍ୟାନୁଷ୍ଠାନ ହର୍ମୁଜ ସାଗର ପଥରେ 3ଟି ବାଣିଜ୍ୟିକ ଜାହାଜ ଉପରେ କଥିତ ଆକ୍ରମଣ ପରେ ନିଆଯାଇଥିବା କୁହାଯାଇଛି। ରିପୋର୍ଟ ଅନୁଯାୟୀ ଆମେରିକାର ରାଷ୍ଟ୍ରପତି ଡୋନାଲ୍ଡ ଟ୍ରମ୍ପ ସୋସିଆଲ ମିଡ଼ିଆରେ ଏହି ଆକ୍ରମଣ ସମ୍ପର୍କରେ ସୂଚନା ଏବଂ ବିସ୍ଫୋରଣର ସମ୍ପୂର୍ଣ୍ଣ ଭିଡ଼ିଓ ସେୟାର କରିଛନ୍ତି। ଏହା ପୂର୍ବରୁ ଉଭୟ ଦେଶ ମଧ୍ୟରେ ରହିଥିବା ଅସ୍ଥାୟୀ ଯୁଦ୍ଧ ବିରତି ଭାଙ୍ଗି ଯାଇଥିବା ଦାବି କରାଯାଉଛି। ବିଶେଷଜ୍ଞମାନଙ୍କ ମତରେ କହିବା ଅନୁସାରେ ଏହି ବଢ଼ୁଥିବା ସଂଘର୍ଷ ବିଶ୍ୱ ତୈଳ ଦର ଓ ବିଶ୍ୱ ଅର୍ଥନୀତି ଉପରେ ପ୍ରଭାବ ପକାଇପାରେ। ପରବର୍ତ୍ତୀ ଖବର ରହିଛି ଓଡ଼ିଶା ପୋଲିସ ବିଭାଗରେ ବର୍ତ୍ତମାନ 33,000 ପଦବୀ ଖାଲି ରହିଥିବା ସୂଚନା ମିଳୁଛି। ଏହାକୁ ନେଇ ପୋଲିସ ବ୍ୟବସ୍ଥା ଉପରେ ଚାପ ବଢ଼ୁଛି। ଓଡ଼ିଶା ପୋଲିସ DGP YB ଖୁରାନିଆ କହିଛନ୍ତି ଯେ ରାଜ୍ୟର ଜନସଂଖ୍ୟା ଅନୁପାତରେ ପୋଲିସ ବଳ ଯଥେଷ୍ଟ ନୁହେଁ। ଅନ୍ୟାନ୍ୟ ରାଜ୍ୟ ତୁଳନାରେ ମଧ୍ୟ ଓଡ଼ିଶା ପୋଲିସ କର୍ମଚାରୀଙ୍କ ସଂଖ୍ୟା କମ୍ ରହିଛି। ଏହି ସମସ୍ୟାର ସମାଧାନ ପାଇଁ ରାଜ୍ୟ ସରକାର 17,000 ନୂଆ ପଦବୀ ସୃଷ୍ଟି କରିଛନ୍ତି। ପୂର୍ବରୁ ଥିବା 16,000 ଖାଲି ପଦବୀ ସହ ମିଶି ମୋଟ ଖାଲି ପଦବୀ 33,000ରେ ପହଞ୍ଚିଛି। DGP କହିଛନ୍ତି ବିଭିନ୍ନ ପଦବୀ ପାଇଁ ଖୁବ୍ ଶୀଘ୍ର ନିଯୁକ୍ତି ପ୍ରକ୍ରିୟା ଆରମ୍ଭ ହେବ। ନୂଆ ନିଯୁକ୍ତି ପରେ ରାଜ୍ୟର ଆଇନ ଶୃଙ୍ଖଳା ବ୍ୟବସ୍ଥା ଆହୁରି ସୁଦୃଢ଼ ହେବ ବୋଲି ଆଶା କରାଯାଉଛି। ପରବର୍ତ୍ତୀ ଖବର ରହିଛି 2026-27 ଶିକ୍ଷାବର୍ଷ ପାଇଁ ଯୁକ୍ତ 2 ଇ-ଆଡମିସନର ପ୍ରଥମ ମେରିଟ୍ ତାଲିକା ପ୍ରକାଶ ପାଇଛି। ଏଥର କଟକ ରେଭେନ୍ସା ହାୟର ସେକେଣ୍ଡାରୀ ସ୍କୁଲ ସମସ୍ତ ବିଭାଗରେ ସର୍ବାଧିକ କଟ୍ଅଫ୍ ମାର୍କ ସହ ପ୍ରଥମ ସ୍ଥାନ ହାସଲ କରିଛି। ବିଜ୍ଞାନରେ 93.4%, ବାଣିଜ୍ୟରେ 82.4% ଏବଂ କଲା ବିଭାଗରେ 81% କଟ୍ଅଫ୍ ରହିଛି। କଲା ଓ ବାଣିଜ୍ୟ ବିଭାଗରେ ରାଉରକେଲା ସରକାରୀ ହାୟର ସେକେଣ୍ଡାରୀ ସ୍କୁଲ ଦ୍ୱିତୀୟ ସ୍ଥାନରେ ରହିଥିବା ବେଳେ ବିଜ୍ଞାନ ବିଭାଗରେ ଭୁବନେଶ୍ୱରର BJB କଲେଜ 90% କଟ୍ଅଫ୍ ସହ ଦ୍ୱିତୀୟ ସ୍ଥାନରେ ରହିଛି। ପ୍ରଥମ ମେରିଟ୍ ତାଲିକା ଆଧାରରେ ଜୁଲାଇ 9ରୁ 15 ତାରିଖ ପର୍ଯ୍ୟନ୍ତ ନାମଲେଖା ପ୍ରକ୍ରିୟା ଚାଲିବ। ପରବର୍ତ୍ତୀ ଖବର ରହିଛି 2026 ପାଇଁ ନୂଆ ହିତାଧିକାରୀ ତାଲିକା ଯାଞ୍ଚ କରିବା ସହ ଆବେଦନ ସ୍ଥିତି ଜାଣିବା ପ୍ରକ୍ରିୟା ବିଷୟରେ ସୂଚନା ଦିଆଯାଇଛି। ହିତାଧିକାରୀମାନେ ଅଫିସିଆଲ PMAY ପୋର୍ଟାଲ କିମ୍ବା ମୋବାଇଲ ଆପ୍ ମାଧ୍ୟମରେ ନିଜର ନାମ ତାଲିକା ଅଛି କି ନାହିଁ ଏବଂ ଆବେଦନ ସ୍ଥିତି ଯାଞ୍ଚ କରିପାରିବେ। ଏହା ସହ ସୋସିଆଲ ଅଡିଟ୍, ହିତାଧିକାରୀଙ୍କ ତଥ୍ୟ ଯାଞ୍ଚ ଏବଂ ୱାର୍କ ଅର୍ଡର ସମ୍ପର୍କିତ ସୂଚନା ମଧ୍ୟ ଅନଲାଇନରେ ଦେଖିପାରିବେ। ଯଦି ଘର ନିର୍ମାଣ ପାଇଁ ଟଙ୍କା ଜାରି ହୋଇଥାଏ ତେବେ FTO ଫଣ୍ଡ ଟ୍ରାନ୍ସଫର ଅର୍ଡର ଷ୍ଟାଟସ୍ ଯାଞ୍ଚ କରି ଅର୍ଥ ପ୍ରଦାନର ଅବସ୍ଥା ଜାଣିପାରିବେ। କୌଣସି ସମସ୍ୟା ହେଲେ ନିକଟସ୍ଥ ପଞ୍ଚାୟତ କାର୍ଯ୍ୟାଳୟ କିମ୍ବା ବ୍ଲକ ଅଫିସ ସହ ଯୋଗାଯୋଗ କରି ସଠିକ୍ ସୂଚନା ନିଅନ୍ତୁ। ପରବର୍ତ୍ତୀ ଖବର ରହିଛି ଉପରାଷ୍ଟ୍ରପତି CP ରାଧାକ୍ରିଷ୍ଣନ ଆଜି ଏକ ଦିନିଆ ଓଡ଼ିଶା ଗସ୍ତରେ ଭୁବନେଶ୍ୱର ଆସୁଛନ୍ତି। ଏହି ଗସ୍ତ ସମୟରେ OUAT ପରିସରରେ ଓଡ଼ିଶା ଡିପ୍ ସି ଫିସିଂ ମିଶନର ଶୁଭାରମ୍ଭ କରିବା ସହ ଗଭୀର ସମୁଦ୍ର ମାଛଧରା ଏବଂ ଲେଟର ଅଫ୍ ଅଥରାଇଜେସନ ବଣ୍ଟନ କରିବେ। ଏହାପରେ ସେ ନାଇଜରର 15ତମ ସମାବର୍ତ୍ତନ ଉତ୍ସବରେ ମୁଖ୍ୟ ଅତିଥି ଭାବେ ଯୋଗଦେଇ ଛାତ୍ରଛାତ୍ରୀଙ୍କୁ ସମ୍ବୋଧନ କରିବେ। ଉପରାଷ୍ଟ୍ରପତିଙ୍କ ଗସ୍ତକୁ ନେଇ ଭୁବନେଶ୍ୱରରେ କଡ଼ା ସୁରକ୍ଷା ବ୍ୟବସ୍ଥା କରାଯାଇଛି। ବିମାନ ବନ୍ଦରରୁ OUAT ଏବଂ ନାଇଜର ପର୍ଯ୍ୟନ୍ତ ସୁରକ୍ଷା ବଢ଼ାଯାଇଥିବା ବେଳେ କେତେକ ରାସ୍ତାରେ ସାମୟିକ ଟ୍ରାଫିକ୍ କଟକଣା ଲାଗୁ ହେବ। ସୁରକ୍ଷା, ଚିକିତ୍ସା, ପରିବହନ ଓ ଅନ୍ୟାନ୍ୟ ବ୍ୟବସ୍ଥା ପାଇଁ ସ୍ୱତନ୍ତ୍ର ଟିମ୍ ମୁତୟନ କରାଯାଇଛି। ପରବର୍ତ୍ତୀ ଖବର ରହିଛି 2026 ପୁରୀ ରଥଯାତ୍ରାକୁ ଅଧିକ ସୁରକ୍ଷିତ ଏବଂ ଶୃଙ୍ଖଳିତ କରିବା ପାଇଁ ରାଜ୍ୟ ସରକାର ବଡ଼ ନିଷ୍ପତ୍ତି ନେଇଛନ୍ତି। ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍ତି ଯେ ଏଥର VIP ଓ VVIP ରଥ କର୍ଡନ ପାସ୍ ସଂଖ୍ୟା ପ୍ରାୟ 50% କମାଯିବ। ମୁଖ୍ୟମନ୍ତ୍ରୀଙ୍କ ନିର୍ଦ୍ଦେଶ ଅନୁସାରେ ଭକ୍ତଙ୍କ ସୁରକ୍ଷା ଏବଂ ରଥଯାତ୍ରାର ପରମ୍ପରାକୁ ସର୍ବାଧିକ ପ୍ରାଥମିକତା ଦିଆଯାଉଛି। ରଥ ଚାରିପାଖରେ କର୍ଡନ ଅଞ୍ଚଳକୁ ବିନା ଅନୁମତିରେ କାହାକୁ ମଧ୍ୟ ପ୍ରବେଶ କରିବାକୁ ଦିଆଯିବ ନାହିଁ। ଭିଡ଼ ନିୟନ୍ତ୍ରଣ ଓ ସୁରକ୍ଷା ପାଇଁ ଅଭିଜ୍ଞ ପୋଲିସ ଅଧିକାରୀଙ୍କୁ ଦାୟିତ୍ୱ ଦିଆଯାଇଛି, ଯାହାଦ୍ୱାରା ରଥଯାତ୍ରା ଶାନ୍ତିପୂର୍ଣ୍ଣ ଓ ସୁଚାରୁ ଭାବେ ସମ୍ପନ୍ନ ହୋଇପାରିବ। ଏହା ଥିଲା ଆଜିର ଗୁରୁତ୍ୱପୂର୍ଣ୍ଣ ଖବର। ଭିଡ଼ିଓଟି ଭଲ ଲାଗିଲେ ଭିଡ଼ିଓ ଗୋଟେ ଲାଇକ୍ କରନ୍ତୁ ଏବଂ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ ଏହିପରି ଡେଲି ନ୍ୟୁଜ୍ ଅପଡେଟ୍ ପାଇବା ପାଇଁ। ଧନ୍ୟବାଦ।